ትንቢተ አብድዩ ነቢይ ምዕራፍ 1። ራእይ ዘርእየ አብድዩ። ከመዝ ይቤ እግዚአብሔር በእንተ ኤዶምያስ። ሰሚዐ ሰማዕኩ እምኀበ እግዚአብሔር። ፈንዉ ማዕገተ ውስተ ኤዶምያስ፣ ተንሥኡ ላዕሌሃ ወቅትልዋ። ወናሁ ውሑደ ረሰይኩከ ውስተ አሕዛብ ወክቡር አንተ ፈድፋደ ወተዝኅረ ልብከ። እስመ ኮንከ ከመ ዘይነብር ውስተ ግበበ ኰኵሕ ወአንኅ ቤቶ ወይብል በልቡ መኑ ያወርደኒ ውስተ ምድር። እመኒ ሰረርከ ከመ ንስር ወአንበርከ እጐሊከ ማእከለ ከዋክብተ ሰማይ እምህየኒ አጸድፈከ ይቤ እግዚአብሔር። እመኒ ሠረቅት ቦኡ ውስተ ቤትከ ወእመኒ ጕሕልያ በሌሊት ወእምኢያትረፉኑ ለከ ነሢኦሙ ዘየአክሎሙ ወእመኒ ቀሰምት ቦኡ ላዕሌከ እምኢያትረፉኑ ለከ ተቅራመ ለኤሳው ወነሥእዎ ዘየኀብእ። ወሰደዱከ እንከ ወሰንከ ወተቃተሉከ ዕደው እለ ተማሀሉከ ወጸብኡከ ስንእከ ወሞኡከ ወዐገቱከ እለ እምታሕቴከ ወኢይምሕኩከ ይእተ አሚረ ይቤ እግዚአብሔር። አጠፍኦሙ ለጠቢባን እምነ ኤዶምያስ ወእስዕር ምክረ እምብሔረ ኤሳው ወይደነግፁ መስተቃትላኒከ እለ ቴማን። ወአጠፍእ ሰብአ እምደወለ ኤሳው በእንተ ቀትሉ ዘምስለ ያዕቆብ እኁሁ። ይነድፈከ ኀፍረት ወትደመሰስ ለዓለመ ዓለም እስመ ተቃወምከ ፍጽመ። አመ ፄወውዎሙ ካልእ ሕዝብ ወአመ ኀየሉ ፀር ወቦኡ ውስተ አናቅጺሃ ወተካፈልዋ ለኢየሩሳሌም አንተሂ ኮንከ ከመ አሐዱ እምኔሆሙ ወኢመሐኮ ለእኁከ ይእተ አሚረ በዕለተ ፀር። ወተፈሣሕከ ላዕለ ደቂቀ ይሁዳ አመ አጥፍእዎሙ ወአዕበይከ አፉከ በዕለተ ምንዳቤሆሙ። ወቦእከ አናቅጸ ሕዝብየ አመ ሐጸርዎሙ ወኢመሐከ አንተሂ ተዓይኒሆሙ አመ ሠረውዎሙ ወሰደድዎሙ። ወተወሰከ ዲበ ሠራዊቶሙ አመ አኅለቅዎሙ ወተበቀልካሆሙ ለእለ አምሠጡ ታጠፍኦሙ ወዐገትኮሙ ለእለ ተርፉ ወድኅኑ ከመ ታመንድቦሙ በዕለተ ተሰብሩ። እስመ አልጸቀት ዕለተ እግዚአብሔር ላዕለ ኵሎሙ አሕዛብ ወበከመ ገበርከ ከማሁ ይከውን ፍዳከ ዘእፈድየከ ዲበ ርእስከ። ወበከመ ሰተይከ በደብረ መቅደስየ ከማሁ ይሰትዩ ወይነከ ኵሎሙ አሕዛብ ወይረውዩ ወይረውዱከ ወትከውን ከመ ዘኢተፈጠርከ። ወይከውን መንግሥት በደብረ ጽዮን ወመድኃኒት በኢየሩሳሌም ወይከውን ቅዱሰ ለእግዚአብሔር። ወይወርስዎሙ ቤተ ያዕቆብ እለ ወረስዎሙ ወይከውን እሳተ ቤተ ያዕቆብ ወቤተ ዮሴፍ ነበልባለ ወቤተ ኤሳው ብርዐ ወይነድዱ ወይበልዕዎሙ ወአልቦ ዘይተርፍ እምቤተ ኤሳው እስመ እግዚአብሔር ነበበ ከመዝ። ወይወርስዎ ሰብአ ናጌብ ለደብረ ኤሳው ወለእለ ሳፌላ ዘኢሎፍሊ ወይወርስዎ ለደብረ ኤፍሬም ወለአሕቃላተ ሰማርያ ወብንያም ወገለዓድ ወበሐውርቲሆሙ። ወዛቲ ይእቲ ቀዳሚት ፍልሰቶሙ ለደቂቀ እስራኤል በምድረ ከነዓን ከመ ሰራፕታ ወፍልሰተ እስራኤል እስከ ኤፍራታ። ወይወርሱ አህጉረ ናጌብ ወእለ ድኅኑ የዐርጉ እምደብረ ጽዮን ከመ ይትበቀልዎ ለደብረ ኤሳው ወይከውን መንግሥት ለእግዚአብሔር። ተፈጸመ ትንቢተ አብድዩ ነቢይ። ወስብሐት ለእግዚአብሔር ለዓለመ ዓለም አሜን። አነሳስቶ ላስጀመረን አስጀምሮ ላስፈጸመን ለልዑል እግዚአብሔር ክብር ምስጋና ይግባው፣ አሜን።